ኦሪት ዘልደት ምዕራፍ 36። ወከመዝ ውእቱ ልደቱ ለኤሳው ወውእቱ ኤዶም። ወነሥአ ሎቱ አንስቲያ እምአዋልደ ከነአን ሀዳሶ ወለተ ኤሎን ኬጢያዊ ወኤሌማ ወለተ ሐና ወልደ ሴቤሶ ኤውያዊ ወቤሴሞት ወለተ ይስማኤል እኅቱ ለናቡአት። ወወለደቶ ሀዳሶ ለኤልፋዝ ወቤሴሞት ወለደቶ ለራጉኤል ወኤሌማ ወለደቶሙ ለዮሄል ወለይጉሜል ወለቆሬ። እሉ እሙንቱ ደቂቁ ለኤሳው እለ ተወልዱ ሎቱ በምድረ ከነአን። ወነሥአ ኤሳው አንስቲያሁ ወደቂቆ ወአዋልዲሁ ወኵሎ ነባሬ ቤቱ ወኵሎ እንስሳሁ ወኵሎ ንዋዮ ዘአጥረየ በምድረ ከነአን ወሖረ እምድረ ከነአን እምገጸ ያዕቆብ እኁሁ እስመ ብዙኅ ንዋዮሙ ወይክህሉ ነቢረ ኅቡረ በእንተ ብዝኃ ንዋዮሙ። ወኀደረ ኤሳው ውስተ ምድረ ሴይር ወለሊሁ ኤሳው ኤዶም ውእቱ። ወከመዝ ውእቱ ፍጥረቱ ለኤሳው አቡሆሙ ለኤዶም በምድረ ሴይር። ወዝ ውእቱ አስማቲሆሙ ለደቂቀ ኤሳው ኤልፋዝ ወልደ ሀዳሶ ብእሲተ ኤሳው ወራጉኤል ወልደ ቤሴሞት ብእሲተ ኤሳው። ወኮኑ ደቂቀ ኤልፋዝ ወልደ ኤሳው ቴማን ወኤሞር ወሳፍር ወጎቶን ወቄኔዝ ወተምናህ። ዕቅብቱ ለኤልፋዝ ወልደ ኤሳው ወለደት ሎቱ አማሌቅሃ። እሉ እሙንቱ ደቂቀ ሀዳሶ ብእሲተ ኤሳው። ወደቂቀ ራጉኤል ወልደ ኤሳው ናሖት ወዛራ ወሲን ወሞዛህ። እሉ እሙንቱ ደቂቀ ቤሴሞት ብእሲተ ኤሳው። ወእሉ እሙንቱ ደቂቀ ኤሌማ ወለተ ሐና ብእሲተ ኤሳው ዘወለደት ለኤሳው ዮሄል ወይጉሜል ወቆሬ። ወእሉ እሙንቱ ደቂቀ ኤሳው መሳፍንት ደቂቀ ኤልፋዝ በኵሩ ለኤሳው ቴማን መስፍን ወኤሞር መስፍን ወሳፍር መስፍን ወቄኔዝ መስፍን ወቆሬ መስፍን ወጎቶን መስፍን ወአማሌቅ መስፍን። እሉ እሙንቱ መሳፍንተ ኤልፋዝ በምድረ ኤዶም እለ ተወልዱ እምነ ሀዳሶ። ወእሉ እሙንቱ ደቂቀ ራጉኤል ወልደ ኤሳው መሳፍንት ናሖት መስፍን ወዛራ መስፍን ወሲን መስፍን ወሞዛህ መስፍን። እሉ እሙንቱ መሳፍንተ ራጉኤል በምድረ ኤዶም እለ ተወልዱ እምነ ቤሴሞት ብእሲተ ኤሳው። ወእሉ እሙንቱ ደቂቀ ኤሌማ ብእሲተ ኤሳው መሳፍንት ዮሄል መስፍን ወይጉሜል መስፍን ወቆሬ መስፍን። እሉ እሙንቱ ደቂቀ ኤሳው መሳፍንተ ኤዶም። ወእሉ እሙንቱ ደቂቀ ሲን ሄርያዊ እለ ይነብሩ በዲበ ምድር ሉጣን ወሶባን ወሳባቅ ወአናም ወዲሶን ወኢሶር። ወእሉ እሙንቱ መሳፍንተ ሄርያዊ ደቂቀ ሲን። ወእሉ እሙንቱ ደቂቀ ሉጣን ሀሪ ወሃማን። ወእኅተ ሉጣን ትምና። ወደቂቀ ሳባን አልዋን ወማኔሃት ወአቤል ወሳባ ወአውናም። ወእሉ እሙንቱ ደቂቀ ሳባቅ ኤአ ወአናን። ወውእቱ አናን ዘረከቦ ለያሚን በገዳም እንዘ ይሬኢ አእዱገ ለሳባቅ አቡሁ። ወእሉ እሙንቱ ደቂቀ ዓናን። ዲሳን ወኤሌማ ወለተ ዓናን። ወእሉ እሙንቱ ደቂቀ ዲሶን ሕምዳን ወአስባን ወቢዖር ወይትራን ወክራን። እሉ እሙንቱ ደቂቀ ኤሶር ብልሃን ወዛኦን ወአቃን። ወእሉ እሙንቱ ደቂቀ ዲሳን ኡሳ ወአራን። ወእሉ እሙንቱ መሳፍንተ ሄሪ ሉጣን መስፍን ወሳባን መስፍን ወሳባቅ መስፍን ወዓናን መስፍን ወዲሶን መስፍን ወኢሶር መስፍን። እሉ እሙንቱ መሳፍንተ ሄሪ በበመሳፍንቲሆሙ ውስተ ምድረ ሴይር። ወእሉ እሙንቱ ነገሥት እለ ነገሡ በኤዶም ዘእንበለ ይንግሥ ንጉሥ ለእስራኤል። ወነግሠ በኤዶም ባላቅ ወልደ ቢዖር ወስመ ሀገሩ ዲናባ። ወሞተ ባላቅ ወነግሠ ህየንቴሁ ኢዮባብ ወልደ ዛራ ዘእምነ ባሱራ። ወሞተ ኢዮባብ ወነግሠ ህየንቴሁ ሑሳም ዘእምነ ምድረ ቴማኒ። ወሞተ ሑሳም ወነግሠ ህየንቴሁ አዳድ ወልደ ብደድ ዘቀተሎሙ ለምድያም በሐቅለ ሞአብ ወስመ ሀገሩ አዊት። ወሞተ አዳድ ወነግሠ ህየንቴሁ ሰምላ ዘእምነ መስርቃ። ወሞተ ሰምላ ወነግሠ ህየንቴሁ ሳኦል ዘእምነ ሮኦቦት እንተ ፈለግ። ወሞተ ሳኦል ወነግሠ ህየንቴሁ ባለናን ወልደ አክቦር። ወሞተ ባለናን ወልደ አክቦር ወነግሠ ህየንቴሁ አዳር ወስመ ሀገሩ ፍጉ ወስመ ብእሲቱ ምኤጠብኤል ወለተ መጥሬድ ወለተ ሚየዘአብ። ወዝንቱ ውእቱ አስማቲሆሙ ለመሳፍንተ ኤሳው በበነገዶሙ ወበበብሔሮሙ ወበበአስማቲሆሙ። ወትምናዕ መስፍን፣ አልዋ መስፍን፣ ኢቴት መስፍን፣ ኤሌማ መስፍን፣ ኢላ መስፍን፣ ፊኖን መስፍን፣ ቄኔዝ መስፍን፣ ቴማን መስፍን፣ ሚብሳር መስፍን፣ መግዲኤል መስፍን፣ ዒራም መስፍን። እሉ እሙንቱ መሳፍንተ ኤዶም በበማኅደሮሙ ዘበምድሮሙ ወለሊሁ ኤሳው አቡሆሙ ውእቱ ለኤዶም።